ຄວາມທຸກຍ່ອມຄອບງຳບຸກຄົນຜູ້ທີ່ປະໝາດ. ສິ່ງທີ່ບໍ່ໜ້າຍິນດີ ມັກຈະມາໃນຮູບຮອຍຂອງຄວາມໜ້າຍິນດີ. ສິ່ງທີ່ບໍ່ເປັນທີ່ຮັກ, ບໍ່ເປັນທີ່ພໍໃຈ ມັກຈະມາໃນຮູບຮອຍຂອງສິ່ງທີ່ໜ້າຮັກໜ້າພໍໃຈ. ສິ່ງທີ່ເປັນທຸກຍ່ອມມັກມາໃນຮູບຮອຍຂອງຄວາມເປັນສຸກ. ຄວາມທຸກຍ່ອມຄອບງຳບຸກຄົນຜູ້ປະໝາດແລ້ວ ດ້ວຍສະພາບທີ່ໜ້າຍິນດີ, ດ້ວຍສະພາບທີ່ໜ້າຮັກ, ດ້ວຍສະພາບທີ່ເປັນສຸກ. ກ່ອນອື່ນກໍອະນຸໂມທະນານຳຍາດໂຍມໝົດສູ່ຜູ້ສູ່ຄົນ, ຍາດໂຍມມາກໜ້າຫຼາຍຕາທີ່ມາຮ່ວມກັນຖວາຍທານໃນມື້ນີ້. ມື້ນີ້ທາງຍາດໂຍມພະບາດໂພນສັນ ກໍໄດ້ປາລົບໃນການຈະຖວາຍທານ, ກໍໄດ້ເດີນທາງມາຕັ້ງແຕ່ເຊົ້າ, ນຳເຂົ້າປາອາຫານຫວານຄາວຕາມແຕ່ທີ່ຫາໄດ້ມາຮ່ວມກັນຖວາຍທານ. ຍາດໂຍມທາງປາກຊັນກະເດີນທາງມາຮ່ວມກັນສະມາທານຮັກສາສິນອຸໂບສົດ, ມາຮ່ວມກັນຟັງທຳ. ທາງວຽງຈັນ ມີແມ່ອອກຈຽບ, ແມ່ອອກນິງເປັນຕົ້ນ, ແມ່ອອກແອນນີ້, ແມ່ອອກຟ້າ ກໍໄດ້ມາຮ່ວມກັນຖວາຍທານ. ພິເສດກໍຄືແມ່ອອກຈຽບໄດ້ມີພະໄຕປິດົກ ໄດ້ມາຖວາຍແກ່ຄະນະພະເຈົ້າພະສົງ ເພື່ອຫວັງວ່າພະເຈົ້າພະສົງໄດ້ນຳໄປສຶກສາຮຽນຮູ້ແລ້ວ ກໍຈະເກີດປະໂຫຍດແກ່ໂຕເພິ່ນເອງ ແລະກະເກີດປະໂຫຍດແກ່ບໍວອນພຸດທະສາສະໜາພ້ອມ, ກໍເລີຍໄດ້ພ້ອມໃຈກັນມາຈະເລີນກຸສົນ. ຍ້ອນຫຍັງລະເຮົາຈຶ່ງຈະເລີນກຸສົນ? ເພາະພວກເຮົາຕ້ອງການຄວາມສຸກ. ພະສຳມາສຳພຸດທະເຈົ້າຕັດໄວ້ຫຼາຍບ່ອນຫຼາຍທີ່ບອກວ່າ ບຸນເທົ່ານັ້ນເປັນທີ່ເພິ່ງຂອງສັດທັງຫຼາຍໃນໂລກໜ້າ. ຄວາມສຸກຈະເກີດຂຶ້ນໄດ້ ກໍເກີດຂຶ້ນໄດ້ກັບຄົນມີບຸນ. ຄົນບໍ່ມີບຸນກະບໍ່ມີໂອກາດໄດ້ຮັບຄວາມສຸກ. ເພາະສະນັ້ນພວກເຮົາກໍເລີຍຕ້ອງການຄວາມສຸກ, ຈຶ່ງມາເຮັດເຫດຂອງຄວາມສຸກ ນັ້ນຄືບຸນກຸສົນ. ເມື່ອກີ້ນີ້ອາດຕະມາພາບໄດ້ກ່າວຄາຖາໄປວ່າ ອະສາຕັງ ສາຕາຮູເປນະ ປິຍະຮູເປນະ ອັບປິຍັງ ທຸກຂັງ ສຸຂັດສະຮູເປນະ ປະມັດຕະມະຕິວັດຕະຕິ. ຄຳແປກໍເໝືອນທີ່ແປໃຫ້ຟັງນັ້ນແຫຼະວ່າ ຄວາມບໍ່ໜ້າຍິນດີ, ບໍ່ໜ້າພໍໃຈ ມັກມາໃນຄາບ ໃນຮູບຮອຍຂອງຄວາມໜ້າພໍໃຈ. ຄວາມບໍ່ເປັນທີ່ຮັກ, ບໍ່ເປັນທີ່ພໍໃຈ ມັກມາໃນຮູບຮອຍ, ມັກມາໃນຄາບຂອງຄວາມໜ້າຮັກໜ້າພໍໃຈ. ຄວາມທຸກມັກມາໃນຄາບຂອງຄວາມສຸກ. ເພາະເຫດນັ້ນ ຄວາມທຸກຍ່ອມຄອບງຳບຸກຄົນຜູ້ປະໝາດມົວເມົາ, ຜູ້ເລີນເລີ ດ້ວຍສະພາບທີ່ໜ້າພໍໃຈແດ່, ດ້ວຍສະພາບທີ່ໜ້າຮັກແດ່, ດ້ວຍສະພາບທີ່ເປັນສຸກແດ່. ຄວາມໝາຍມັນກໍຄື ບຸກຄົນຜູ້ປະໝາດມົວເມົາ, ບໍ່ຍອມຈະເລີນກຸສົນ, ບໍ່ພະຍາຍາມບຳເພັນກຸສົນ, ບໍ່ວ່າຈະເປັນທານກຸສົນ, ສິນກຸສົນ ຫຼື ພາວະນາກຸສົນ, ບໍ່ໝັ່ນຈະເລີນກຸສົນ ເອີ້ນວ່າຄົນປະໝາດ. ສິ່ງໃດລະທີ່ມາລໍ້ໃຈໃຫ້ຄົນປະໝາດນີ້ເປັນທຸກ? ສິ່ງທີ່ໜ້າຍິນດີ. ເຮົາຍິນດີໃນແນວໃດ ເຮົາເຮັດແນວນັ້ນ. ເຮົາຍິນດີໃນແນວໃດ ເຮົາເວົ້າຈັ່ງຊັ້ນ. ເຮົາຍິນດີໃນແນວໃດ ເຮົາຄິດໝົກໝຸ່ນຢູ່ໃນແນວນັ້ນ. ເຊັ່ນດຽວກັນ, ເຮົາຮັກໃນສິ່ງໃດ ເຮົາຈະເຮັດແນວນັ້ນ. ເຮົາຮັກໃນສິ່ງໃດ ເຮົາຈະເວົ້າແນວນັ້ນ. ເຮົາຮັກໃນສິ່ງໃດ ເຮົາຈະຄິດໝົກໝຸ່ນຢູ່ໃນສິ່ງນັ້ນ, ໃນບຸກຄົນນັ້ນ. ພວກເຮົາມັກຄວາມສຸກ. ແບບໃດຊິມີຄວາມສຸກສຳລັບເຮົາ? ເຮົາເຮັດແນວນັ້ນ, ເຮົາເວົ້າແນວນັ້ນ ແລະ ເຮົາຄິດແນວນັ້ນ. ເມື່ອເປັນເຊັ່ນນັ້ນ, ບຸກຄົນຜູ້ຕິດຢູ່ໃນສິ່ງທີ່ໜ້າຮັກ, ໜ້າພໍໃຈ, ໃນສິ່ງທີ່ເຮັດຄວາມສຸກໃຈໃຫ້ເກີດຂຶ້ນ, ເຂົາກໍເລີຍປະໝາດມົວເມົາ. ເມື່ອປະໝາດມົວເມົາເລີຍຖືກສະພາບເຫຼົ່ານັ້ນຄອບງຳ, ຖືກສະພາບເຫຼົ່ານັ້ນນະ ບົດບັງດວງຕາຄືປັນຍາ ບໍ່ເຮັດປັນຍາໃຫ້ເກີດຂຶ້ນ. ເມື່ອປັນຍາບໍ່ເກີດຂຶ້ນ ກໍຕ້ອງປະສົບແຕ່ຄວາມທຸກ. ຄາຖານີ້ພະພຸດທະເຈົ້າຕັດປາລົບນາງສຸປະວາສາ. ຜູ້ໃດຮູ້ຈັກພະສີວະລີບໍ່? ພະສີວະລີນີ້ເປັນຜູ້ເລີດທີ່ສຸດດ້ານຄວາມເປັນຜູ້ມີລາບຫຼາຍ, ເປັນລູກຂອງນາງສຸປະວາສາ. ນາງສຸປະວາສານີ້ນະ ຕັ້ງທ້ອງຢູ່ເຖິງ 7 ປີ, ເຈັບທ້ອງກ່ອນຈະເກີດລູກອີກ 7 ມື້. ນາງກໍໄດ້ສົ່ງຂ່າວໄປນິມົນພະສຳມາສຳພຸດທະເຈົ້າ ໃຫ້ມາຮັບພັດຕາຫານຂອງເພິ່ນຕະຫຼອດ 7 ມື້. ພໍແຕ່ພະພຸດທະເຈົ້າຮັບກິດນິມົນ ແລະ ບອກວ່າ ຂໍນາງສຸປະວາສາ ຈົ່ງຄອດໂດຍສະຫວັດດີພາບ, ຂໍລູກຂອງລາວຈົ່ງມີສຸຂະພາບພະລານາໄມດີ. ລູກຂອງລາວທີ່ຢູ່ໃນທ້ອງລາວ 7 ປີກັບ 7 ມື້ກໍຄອດອອກມາເລີຍ. ພໍຄອດອອກມາແລ້ວກໍເວົ້າໄດ້ເລີຍ, ເວົ້າໄດ້ເລີຍ. ພະຜູ້ມີພະພາກເຈົ້າຮັບກິດນິມົນແລ້ວກໍໄປຮອດບ້ານເຮືອນຂອງນາງສຸປະວາສາ. ພໍໄປຮອດແລ້ວ ສີວະລີກຸມານນີ້ນະ ພໍແຕ່ເກີດອອກມາກໍຍ່າງໄດ້, ເກີດອອກມາບໍ່ດົນກໍຍ່າງໄດ້ ແລ້ວກໍເວົ້າໄດ້ພ້ອມ, ໄປໂອ້ໄປລົມກັບພະສາລີບຸດເສີຍ. ພະສຳມາສຳພຸດທະເຈົ້າເຫັນອາການຂອງນາງສຸປະວາສາ ແລະ ອາການຂອງລູກນ້ອຍຂອງລາວ. ນາງສຸປະວາສາລາວເຫັນລູກຂອງລາວໂອ້ລົມກັບພະສາລີບຸດ ອັກຄະລະສາວົກຂອງພະສຳມາສຳພຸດທະເຈົ້າ, ລາວກໍດີໃຈວ່າ ລູກລາວນີ້ເນາະ ຈະແມ່ນດີເນາະ, ເບິ່ງແມ້ໄດ້ໄປໂອ້ໄປລົມກັບອັກຄະລະສາວົກເອກເບື້ອງຂວາຂອງພະພຸດທະເຈົ້າ, ລາວກໍພໍໃຈຍິນດີ. ເມື່ອພະສຳມາສຳພຸດທະເຈົ້າເຫັນດັ່ງນັ້ນແລ້ວກະຕັດຖາມນາງສຸປະວາສາວ່າ ສຸປະວາສາເອີຍ, ຄັນເຈົ້າໄດ້ລູກແບບນີ້ເນຍ ເຈົ້າຊິມີໄດ້ອີກຈັກຄົນ? ວ່າຊັ້ນ. ລູກແບບນີ້ລູກແບບໃດ? ລູກທີ່ຕ້ອງຕັ້ງທ້ອງ 7 ປີ ກັບເຈັບທ້ອງແລ້ວຈັ່ງເກີດ 7 ມື້ແລ້ວ. ພວກເຮົາຕັ້ງທ້ອງຈັກເດືອນ? 9 ເດືອນ 10 ເດືອນແມ່ນບໍ່? ສູງສຸດ 10 ເດືອນແລ້ວກໍເກີດອອກມາ. ພວກເຮົາຍັງທຸກພໍແຮງເລີຍເດ້. ແຕ່ນາງສຸປະວາສານີ້ 7 ປີກັບ 7 ມື້. ພະພຸດທະເຈົ້າເລີຍຖາມວ່າ ຫາກເຈົ້າໄດ້ລູກແບບນີ້ນະ, ລູກທີ່ເຈົ້າຕ້ອງຕັ້ງທ້ອງ 7 ປີ, ເຈັບທ້ອງກ່ອນເກີດ ເອີ້ນວ່າຄວັນຫຼົງນີ້ນະ, ຄັນຫຼົງນີ້ອີກ 7 ມື້ນີ້ ເຈົ້າຢາກໄດ້ອີກຈັກຄົນ? ວ່າຊັ້ນ. ລາວລືມເລີຍວ່າລາວຕັ້ງທ້ອງມາ 7 ປີ, ລືມເລີຍວ່າລາວເຈັບທ້ອງກ່ອນເກີດລູກອີກ 7 ມື້. ລາວເຫັນແຕ່ອາການຂອງລູກລາວທີ່ໜ້າຮັກໜ້າພໍໃຈ, ເຫັນໄປໂອ້ໄປລົມກັບພະສາລີບຸດ, ສີວະລີກຸມານນີ້ນະ, ເຫັນໄປໂອ້ລົມກັບພະສາລີບຸດ ລາວກໍດີອົກດີໃຈເພີດເພີນ. ຂະໜາດພະໂສດາບັນເດ້. ລາວກໍເລີຍບອກວ່າ ຄັນມີລູກແບບນີ້ນີ້ນະ ຂ້ານ້ອຍຊິມີໄດ້ອີກເຈັດຄົນ. ລອງຄິດເບິ່ງແມ່ຕູ້ເຕົາ, ເຈັດຄົນນີ້ນະ ຕັ້ງທ້ອງ 7 ປີ. ຄັນມີອີກເຈັດຄົນເປັນເທົ່າໃດ? 7 7 49. ສະເພາະຕັ້ງທ້ອງນີ້ 49 ປີ. ສະເພາະເຈັບທ້ອງເກີດລູກອີກ 49 ມື້. ລາວວ່າລາວຍອມ ຫາກລູກດີແບບນີ້ນະ, ລາວວ່າ ກໍໜ້າພູມໃຈຢູ່ເດ້ເນາະ. ຄັນເຫັນລູກເຕົ້າໄດ້ໂອ້ໄດ້ລົມກັບພະເຈົ້າພະສົງ ແລະ ປາກົດວ່າລາວໄດ້ບວດເລີຍ, ພະສີວະລີນີ້ນະ ບວດຕອນອາຍຸ 7 ປີນັ້ນແຫຼະ, ບວດເປັນລູກສິດຂອງພະສາລີບຸດ, ເປັນຜູ້ເລີດດ້ານລາບ. ກໍເປັນໜ້າຕາໜ້າຍິນດີໜ້າພໍໃຈແມ່ນບໍ່? ເພາະວ່າລູກຕົວເອງໄດ້ເປັນຮອດພະອະລະຫັນພຸ້ນ, ໄດ້ເປັນຮອດສາວົກຜູ້ເລີດດ້ານຄວາມເປັນຜູ້ມີລາບໃນສາສະໜານີ້ພ້ອມ, ພໍໃຈ. ບໍ່ຕ້ອງເວົ້າແບບນາງສຸປະວາສາດອກເນາະ, ເວົ້າແບບພວກເຮົາຊະ. ເຫັນລູກຊາຍຂອງເຮົາໄດ້ບວດຮຽນຂຽນອ່ານ ຢູ່ໃນບໍວອນພຸດທະສາສະໜາ, ເປັນຜູ້ຊົງສິນຊົງທຳ, ເປັນຜູ້ປະຕິບັດດີປະພຶດຊອບ, ພວກເຮົາກໍຍັງຍິນດີພໍໃຈພໍແຮງແລ້ວແມ່ນບໍ່? ຄັນໄດ້ເຫັນແບບນັ້ນເລີຍວ່າ ລູກເກີດມາແລ້ວໃຫຍ່ເລີຍ, ໄປໂອ້ໄປລົມກັບພະອະລະຫັນໄດ້ເລີຍນີ້ນະ, ເປັນສາວົກຂອງພະພຸດທະເຈົ້າຜູ້ເລີດພ້ອມນີ້ນະ, ແກແຮ່ງໜ້າຍິນດີ, ລາວກໍເລີຍລືມຄວາມທຸກເນາະ. ລາວລືມຄວາມທຸກວ່າລາວຕ້ອງທຸກມາ 7 ປີກັບ 7 ມື້. ພະສຳມາສຳພຸດທະເຈົ້າເຫັນອາການຂອງນາງແລ້ວວ່າ ໂອ້ ນາງສຸປະວາສານີ້ເນາະ ດວງຕາຄືປັນຍາຖືກປິດບັງໝົດ. ຍ້ອນຫຍັງລະຈຶ່ງຖືກປິດບັງ? ເຫັນແຕ່ຮູບຮອຍທີ່ໜ້າເປັນສຸກໜ້າພໍໃຈ, ເຫັນແຕ່ຮູບຮອຍທີ່ໜ້າຍິນດີນີ້ ເລີຍລືມຄວາມທຸກວ່າຊັ້ນ. ກໍເລີຍຕັດຄາຖານັ້ນແຫຼະ ອະສາຕັງ ສາຕາຮູເປນະ ຄວາມບໍ່ໜ້າຍິນດີ ມັນມັກມາໃນຮູບຮອຍຂອງຄວາມໜ້າຍິນດີ. ປິຍະຮູເປນະ ອະປິຍັງ ຄວາມບໍ່ໜ້າຮັກ ບໍ່ໜ້າພໍໃຈ ມັນມັກມາໃນຮູບຮອຍຂອງສິ່ງທີ່ໜ້າຮັກ. ທຸກຂັງ ສຸຂັດສະຮູເປນະ ຄວາມທຸກມັນມັກມາໃນຮູບຮອຍຂອງຄວາມສຸກ. ປະມັດຕັງ ອະຕິວັດຕະຕິ ຄວາມທຸກກໍຍ່ອມຄອບງຳຜູ້ປະໝາດ ເຫັນແຕ່ໜ້າຍິນດີ ເຫັນແຕ່ໜ້າຮັກ ເຫັນແຕ່ຄວາມສຸກນີ້ ໂດຍຄວາມເປັນສິ່ງທີ່ໜ້າຍິນດີພໍໃຈເຫຼົ່ານັ້ນ. ຄວາມທຸກກໍຍ່ອມຄອບງຳຄົນປະໝາດແບບນັ້ນ. ເອົາ ສົມມຸດແມ່ອອກນີ້ຮັກຫຼາຍ ຮັກຜົວຫຼາຍ, ຄັນສູນເສຍຜົວໄປ ພວກແມ່ອອກທຸກບໍ່? ທຸກບໍ່? ຄັນຜົວຖືກທຳຮ້າຍ ບາດເຈັບ ເຈັບໄຂ້ໄດ້ປ່ວຍ ທຸກບໍ່? ທຸກ. ຄັນຜົວໄປຫຼິ້ນແສ້ພັນສາວ ທຸກບໍ່? ທຸກ. ຜົວຕາຍກໍທຸກ. ເພາະສະນັ້ນນະ ພວກເຮົາຮັກໃນສິ່ງນີ້ຫຼາຍ, ສິ່ງນີ້ໜ້າພໍໃຈເຮົາຫຼາຍ, ເປັນທີ່ຮັກຂອງເຮົາຫຼາຍ, ເຮັດໃຫ້ເຮົາມີຄວາມສຸກ. ເຮົາກໍເລີຍລຸ່ມຫຼົງຢູ່ໃນຮູບຮອຍຂອງຄວາມໜ້າຍິນດີ, ຫຼົງຢູ່ໃນຮູບຮອຍຂອງຄວາມໜ້າຮັກ, ຫຼົງຢູ່ໃນຮູບຮອຍຂອງຄວາມສຸກນັ້ນ. ສິ່ງອື່ນເດລະ? ລູກເຕົ້າຂອງເຮົາເຈັບເປັນເອັນອຸ່ນ, ຖືກຂ້າຖືກແກງ, ເປັນພະຍາດບາດເຍົາ, ຖືກຈັບຖືກກຸມ, ເຮົາສຸກຫຼືເຮົາທຸກ? ທຸກເດ້. ເຮົາຈະທຸກແຫຼະເນາະ, ເຮົາຈະທຸກຂຶ້ນມາ. ຫາກເຂົາຕາຍເດ ກໍແຮ່ງທຸກໄປກວ່າຫັ້ນອີກ. ເອົາລະ ອັນນີ້ຍັງເອີ້ນວ່າເປັນບຸກຄົນຊະ, ວັດຖຸເຂົ້າຂອງເດບາດນີ້, ເງິນຄຳກຳແກ້ວ, ຊັບສົມບັດ, ພັດສະຖານ, ບ້ານຊ່ອງ, ທີ່ດິນ, ລົດລາງພາຫະນະ. ຄັນສິ່ງເຫຼົ່ານັ້ນຖືກທຸບ, ຖືກທຳລາຍ, ຖືກເຜົາໄໝ້ ຫຼື ພິນາດໄປ, ກາຍໄປເປັນຂອງຄົນອື່ນ, ເຮົາທຸກບໍ່? ທັງໆທີ່ມັນເກີດຂຶ້ນມາດ້ວຍສິ່ງທີ່ເປັນທີ່ຮັກເດ້, ແມ່ນບໍ່? ມັນເຮັດໃຫ້ເຮົາພໍໃຈຂະໜາດ, ໂດຍສະເພາະຄົນທີ່ແຕ່ງການແຕ່ງງານໃໝ່ ຫຼືວ່າໄວລຸ້ນກຳລັງສ້າງໂຕ, ສາມາດຫາເງິນຫາທອງມາຊື້ບ້ານຫຼັງງາມໆ, ຊື້ລົດຄັນງາມໆໄດ້, ມີຄົນຮັກທີ່ໜ້າພໍໃຈໄດ້, ເຂົາມີຄວາມສຸກບໍ່? ເຂົາຊື່ວ່າມີຄວາມສຸກ. ຍ້ອນຫຍັງລະ? ມັນໜ້າຍິນດີ, ແມ່ນບໍ່? ສິ່ງນັ້ນເປັນທີ່ຮັກ, ສິ່ງນັ້ນເຮັດໃຫ້ສຸກໃຈເກີດຂຶ້ນກັບເຂົາ ແລະ ສຸດທ້າຍເຂົາຈະເປັນແບບໃດ? ສິ່ງນັ້ນເລີ່ມຈະປ່ຽນແປງ, ຈາກຄົນທີ່ເຄີຍຮັກກໍກາຍເປັນຄົນອື່ນເດ້ບາດນີ້, ແມ່ນບໍ່? ຈາກຂອງຮັກຂອງແພງກໍກາຍໄປເປັນຂອງຄົນອື່ນນຳບາດນີ້, ມັນກໍເລີຍທຸກແຮ່ງທຸກແຮ່ງ, ແຮ່ງທຸກແຮ່ງ. ພະສຳມາສຳພຸດທະເຈົ້າເລີຍໄດ້ຕັດໄວ້ແບບນີ້ເນາະ, ຄວາມທຸກມັນຈະຄອບງຳຜູ້ປະໝາດ ດ້ວຍສະພາບທີ່ໜ້າພໍໃຈ, ດ້ວຍສະພາບທີ່ໜ້າຮັກ, ດ້ວຍສະພາບທີ່ເປັນສຸກ. ຄັນຜູ້ໃດຕິດຢູ່ໃນສິ່ງທີ່ໜ້າພໍໃຈ, ຕິດໃນສິ່ງທີ່ເປັນທີ່ຮັກ, ຕິດໃນສິ່ງທີ່ເປັນສຸກ, ຜູ້ນັ້ນຈະເຮັດກຸສົນໄດ້ຍາກເນາະ. ເຮັດກຸສົນໄດ້ຍາກແລ້ວບໍ່ພໍ, ເມື່ອເວລາສິ່ງເຫຼົ່ານັ້ນປ່ຽນແປງໄປ, ເຂົາຈະຕ້ອງປະສົບທຸກຢ່າງມະຫັນເລີຍນະ, ຈະປະສົບທຸກຢ່າງມະຫັນ. ອາດຕະມານຶກເຖິງພະລາຊາພະອົງໜຶ່ງ. ພະລາຊາພະອົງນີ້ນະ ຮັກເມຍຫຼາຍ, ຮັກພະມະເຫສີຂອງເພິ່ນຫຼາຍ, ຮັກແທ້ຮັກວ່າແມ່ອອກ, ຍິນດີພໍໃຈເພີດເພີນ, ຮັກຫຼາຍ. ແຄ່ໄດ້ເຫັນກໍເປັນສຸກແລ້ວເພິ່ນຫັ້ນນະ, ເຫັນພັນລະຍາຂອງເພິ່ນນີ້. ເພິ່ນບໍ່ໄດ້ມີດວງຕາຄືປັນຍາ, ບໍ່ໄດ້ພິຈາລະນາໄວ້ກ່ອນວ່າຈະພັດພາກຈາກກັນ. ຢູ່ມາມື້ໜຶ່ງ ມະເຫສີຂອງເພິ່ນນັ້ນ ສະຫວັນນະຄົດ ຕາຍໄປກະທັນຫັນເລີຍເນາະ. ຍັງໜຸ່ມໆ ຍັງສາວໆຢູ່ເດ້ ຕາຍ. ດ້ວຍຄວາມຮັກທີ່ມັນມີກຳລັງໃນໃຈ, ມັນບໍ່ໄດ້ພິຈາລະນາໄວ້ກ່ອນວ່າຕ້ອງພັດພາກຈາກກັນ. ຮ້ອງໄຫ້ເສຍໃຈ, ບໍ່ປະກອບການງານອີ່ຫຍັງເລີຍ, ລາຊະກິດທີ່ຕ້ອງໄປດູແລກໍບໍ່ເຮັດ, ຈະໄປໄຕ່ສວນຄະດີຄວາມກໍບໍ່ເຮັດ, ຈະໄປເອົາຈິດໃສ່ໃຈນຳໃນໄພ່ຟ້າລາຊະດອນກໍບໍ່ເຮັດ, ເຂົ້ານ້ຳກໍບໍ່ກິນ, ພະລາຊາພະອົງນີ້ນະ. ຈ່ອຍຜອມລົງ ໜ້ານີ້ເຕັມແຕ່ຄາບນ້ຳຕາ ໄຫ້ຢູ່ບໍ່ກິນບໍ່ນອນອີ່ຫຍັງ. ໃຫ້ຄົນນີ້ນະເອົາພະມະເຫສີຂອງເພິ່ນໄປລົງໃສ່ລາງທອງຄຳ ເອົາລົງໃສ່ລາງທອງຄຳແລ້ວກະເອົານ້ຳມັນໄປໃສ່ແຊ່ໄວ້ ແຊ່ໄວ້ໃນລາງເຫຼັກໃນລາງທອງຄຳນັ້ນແຫຼະ ໄປແຊ່ໄວ້ ເພື່ອບໍ່ໃຫ້ເນົ່າຫັ້ນນະ. ຄັນເອົານ້ຳມັນແຊ່ໄວ້ແລ້ວບໍ່ເນົ່າ. ເພິ່ນກໍເລີຍໄປແລ້ວກໍໄປກອດໂລງສົບໄຫ້ຫາຢູ່ແຕ່ລະມື້ແຕ່ລະເວັນເນາະ. ພວກລາຊະອຳມາດກະອີ່ຕົນພະລາຊານະ ໂອ້ຍ ພະລາຊາຂອງເຮົາຄືເປັນແບບນີ້. ພະລາຊາກະເປັນທີ່ຮັກຂອງມະຫາຊົນນັ້ນແຫຼະ ແຕ່ວ່າພະລາຊາມີທຸກ ກໍເລີຍສະແຫວງຫາ ສະແຫວງຫາຜູ້ຈະປົດເປື້ອງທຸກ. ໄປຮູ້ວ່າພະເຖລະອົງໜຶ່ງນີ້ ເພິ່ນມີປົກກະຕິສະແດງທຳຜ່ອນຄາຍຄວາມທຸກໃຫ້ບຸກຄົນໄດ້ ກໍເລີຍພາພະລາຊາໄປຫາເນາະ ພາພະລາຊາໄປຫາ. ພໍພະລາຊາໄດ້ຟັງທຳແລ້ວກໍບັນເທົາທຸກໄດ້ ບັນເທົາທຸກລົງໄດ້ ຍ້ອນຟັງທຳເດ້ຍາດໂຍມ. ເມື່ອຟັງທຳແລ້ວດວງຕາຄືປັນຍາມັນເກີດຂຶ້ນ ມັນຈະບັນເທົາທຸກ. ຫາກພວກເຮົາບໍ່ຍິນດີໃນການຟັງທຳເສຍແລ້ວ ການທີ່ພວກເຮົາຈະມະນະສິການໃສ່ໃຈໃຫ້ດີ ໃນສະພາບທີ່ມັນມາກະທົບກັບຈິດໃຈເຮົານີ້ນະ ເຮົາຈະໃສ່ໃຈໃຫ້ດີໄດ້ຍາກເດ້ ຄັນບໍ່ໄດ້ຟັງທຳ. ເພາະສະນັ້ນການຟັງທຳຈຶ່ງສຳຄັນ, ຟັງແລ້ວຄິດຕາມ, ເອົາມາສົມທຽບໃສ່ໂຕເຮົານະ, ເອົາມາສົມທຽບໃສ່ໂຕເຮົາ ແລະ ເຫັນໂທດຂອງສິ່ງທັງຫຼາຍທັງປວງ, ພວກເຮົາຈຶ່ງຈະບໍ່ໄດ້ຍຶດຢູ່ກັບມັນ. ເມື່ອບໍ່ໄດ້ຍຶດກະທຸກໜ້ອຍລົງ, ເມື່ອບໍ່ຍຶດກະທຸກໜ້ອຍລົງ. ສະໄໝກ່ອນຍາດໂຍມເຄີຍມີເທວະດາຕົນໜຶ່ງ. ສະໄໝນັ້ນພະສຳມາສຳພຸດທະເຈົ້າປະທັບຢູ່ວັດພະເຊຕະວັນ. ເມື່ອພະອົງປະທັບຢູ່ວັດພະເຊຕະວັນນັ້ນແຫຼະ, ເທບພະບຸດຕົນໜຶ່ງ ເອີ້ນວ່າເທວະດາຊະ, ເທວະດາຕົນໜຶ່ງນັບເນື່ອງໃນພວກໝູ່ພົມ ຊື່ວ່າກະກຸທະ ໄດ້ເຂົ້າໄປເຝົ້າພະສຳມາສຳພຸດທະເຈົ້າ. ພໍເຂົ້າໄປເຝົ້າແລ້ວ ຖວາຍບັງຄົມແລ້ວກໍຖາມພະພຸດທະເຈົ້າ, ຖາມພະພຸດທະເຈົ້າວ່າ ພະອົງຍິນດີພໍໃຈຢູ່ບໍ່ຂະນ້ອຍ? ຍັງຍິນດີພໍໃຈຢູ່ບໍ່? ພະສຳມາສຳພຸດທະເຈົ້າເລີຍບອກວ່າ ເຮົາໄດ້ອີ່ຫຍັງລະຈຶ່ງຈະຍິນດີ? ເຮົາໄດ້ຫຍັງຈຶ່ງຈະຍິນດີ? ລາວກໍເລີຍຖາມຕໍ່ວ່າ ພະອົງເສົ້າໂສກຫຼືບໍ່ຂະນ້ອຍ? ຄັນບໍ່ຍິນດີລະເສົ້າໂສກບໍ່? ພະພຸດທະເຈົ້າກໍຕັດວ່າ ເຮົາສູນເສຍອີ່ຫຍັງເຮົາຈຶ່ງເສົ້າໂສກ? ເມື່ອເຮົາບໍ່ມີຫຍັງໃຫ້ຍິນດີ, ເມື່ອເຮົາບໍ່ມີຫຍັງຕ້ອງສູນເສຍ, ເຮົາຈະເສົ້າໂສກອີ່ຫຍັງລະ? ເຮົາຈະເສົ້າໂສກອີ່ຫຍັງວ່າຊັ້ນ? ເຮົາເສຍອີ່ຫຍັງເຮົາຈຶ່ງເສົ້າໂສກ? ເທວະດາກໍຖາມຕໍ່ ເມື່ອພະອົງບໍ່ຍິນດີ, ເມື່ອພະອົງບໍ່ເສົ້າໂສກ, ພະອົງເປັນຜູ້ບໍ່ຍິນດີນຳ ບໍ່ເສົ້າໂສກນຳ ແມ່ນບໍ່ຂະນ້ອຍ? ພະສຳມາສຳພຸດທະເຈົ້າກໍຕອບວ່າ ແມ່ນແລ້ວ, ແມ່ນແລ້ວ. ເຮົານີ້ເປັນຜູ້ບໍ່ຍິນດີດ້ວຍອຳນາດຂອງຕັນຫາ, ເຮົາບໍ່ເສົ້າໂສກດ້ວຍອຳນາດຂອງໂທສະ, ຂອງຄວາມໂກດ, ຂອງຄວາມບໍ່ພໍໃຈ. ເທວະດາຕົນນີ້ກໍຮູ້ສຶກຍິນດີພໍໃຈໃນພາສິດຂອງພະພຸດທະເຈົ້າ, ກໍເລີຍກ່າວຄາຖາຖາມພະພຸດທະເຈົ້າຕໍ່. ພະອົງບໍ່ມີທຸກ, ພະອົງບໍ່ເພີດເພີນ, ຄວາມເບື່ອໜ່າຍບໍ່ເກີດມີແກ່ພະອົງ, ຍ້ອນອີ່ຫຍັງນໍຂະນ້ອຍ? ລາວກໍຖາມເລີຍ, ເປັນຫຍັງພະອົງຈຶ່ງບໍ່ຍິນດີ? ເປັນຫຍັງພະອົງຈຶ່ງບໍ່ເສົ້າໂສກ? ເປັນຫຍັງພະອົງຈຶ່ງບໍ່ຖືກຄວາມເບື່ອໜ່າຍຄອບງຳ? ເປັນຫຍັງຈຶ່ງເປັນແບບນັ້ນ? ຍິນດີນີ້ມັນຕ້ອງມີຕັນຫາແລະຍິນດີ ແມ່ນບໍ່? ຍິນດີໃນຫຍັງເວລາຈະຍິນດີ? ຍິນດີໃນຮູບ, ຍິນດີໃນສຽງ, ຍິນດີໃນກິ່ນ, ຍິນດີໃນລົດຊາດ, ຍິນດີໃນສຳຜັດຖືກຕ້ອງ, ຍິນດີໃນຄວາມຮູ້ສຶກນຶກຄິດຂຶ້ນມາ. ເພາະສະນັ້ນນະ ຄວາມຍິນດີມັນຈະເກີດກໍເກີດຂຶ້ນກັບອາລົມຕ່າງໆເຫຼົ່ານັ້ນ. ແຕ່ວ່າຄວາມຍິນດີຈະມີກໍດ້ວຍອຳນາດຂອງຕັນຫາ. ພະຜູ້ມີພະພາກເຈົ້າເລີຍບອກວ່າ ເຮົາບໍ່ຍິນດີ. ສ່ວນຄວາມບໍ່ຍິນດີນີ້ນະ ເຮົາຈະບໍ່ຍິນດີໃນຫຍັງ? ບໍ່ຍິນດີໃນການເຫັນ, ບໍ່ຍິນດີໃນການໄດ້ຟັງ, ບໍ່ຍິນດີໃນການໄດ້ດົມກິ່ນ, ບໍ່ຍິນດີໃນການໄດ້ລິ້ມລົດ, ບໍ່ຍິນດີໃນການໄດ້ສຳຜັດຖືກຕ້ອງ ເຢັນຮ້ອນອ່ອນແຂງເປັນຕົ້ນ ແລະ ບໍ່ຍິນດີໃນຄວາມຮູ້ສຶກທີ່ບໍ່ໜ້າພໍໃຈ. ດ້ວຍອຳນາດຂອງໂທສະ, ຄົນຍັງມີໂທສະຈຶ່ງບໍ່ຍິນດີ. ພະອົງເລີຍຕອບວ່າ ບຸກຄົນຜູ້ທີ່ ບໍ່ຍິນດີ ບໍ່ພໍໃຈ ບໍ່ມີຄວາມຍິນດີ ບໍ່ມີຄວາມບໍ່ພໍໃຈ ບໍ່ຖືກຄວາມເບື່ອໜ່າຍຄອບງຳ, ຍິນດີກໍບໍ່ຍິນດີ ເບື່ອໜ່າຍກໍບໍ່ເບື່ອໜ່າຍ, ເສົ້າໂສກກໍບໍ່ຄອບງຳ, ຄວາມເບື່ອໜ່າຍກໍບໍ່ຄອບງຳ, ບໍ່ສາມາດເຮັດກັບພິກຂຸນັ້ນໄດ້. ພິກຂຸນັ້ນແຫຼະ ເປັນຜູ້ທີ່ບໍ່ມີຄວາມຍິນດີ ບໍ່ມີຄວາມເສົ້າໂສກ. ພະອົງໄດ້ຕັດອີກວ່າ ຄວາມທຸກຍ່ອມມີແກ່ບຸກຄົນຜູ້ເພີດເພີນ. ຄວາມເພີດເພີນເປັນສິ່ງເຮັດໃຫ້ເກີດທຸກ. ຜູ້ບໍ່ເພີດເພີນກໍຈຶ່ງບໍ່ມີທຸກ. ທ່ານຈົ່ງຈຳໄວ້ເດີ້ວ່າ ພິກຂຸທັງຫຼາຍເປັນຜູ້ບໍ່ເພີດເພີນ, ເປັນຜູ້ບໍ່ເສົ້າໂສກ, ບໍ່ຖືກຄວາມເບື່ອໜ່າຍຄອບງຳ. ພະພຸດທະເຈົ້າບອກຈັ່ງຊີ້. ພະອົງບອກວ່າ ຄົນມີທຸກຈັ່ງເພີດເພີນ, ຄົນເພີດເພີນຈັ່ງຄ່ອຍມີທຸກ. ຜູ້ໃດບໍ່ມີຄວາມເພີດເພີນ, ຜູ້ນັ້ນກໍບໍ່ມີທຸກ, ບໍ່ມີຄວາມເສົ້າ, ບໍ່ມີຄວາມສຸກ. ໝາຍຄວາມວ່າຈັ່ງໃດ? ພະພຸດທະເຈົ້າເວົ້າບັກງ່າຍໆ ແມ່ນບໍ່? ບອກວ່າມີທຸກຈຶ່ງເພີດເພີນ, ຈຶ່ງຍິນດີ. ເມື່ອມີຄວາມຍິນດີ, ມີຄວາມເພີດເພີນ ຈຶ່ງມີທຸກ. ຄັນບໍ່ມີທັງຄວາມຍິນດີ, ບໍ່ມີຄວາມເພີດເພີນ, ກະບໍ່ມີຄວາມທຸກ, ທຸກກະບໍ່ມີນຳ. ເວລາເຮົາປະສົບທຸກຢ່າງໃດຢ່າງໜຶ່ງ, ເຮົາພໍໃຈໃນຄວາມສຸກບໍ່? ຕອນນີ້ນະ ແມ່ອອກນີ້ນະ ໄດ້ເຫັນສິ່ງທີ່ບໍ່ດີ, ມັນທຸກເກີດຂຶ້ນບໍ່? ແລະ ແມ່ອອກນີ້ຢາກເຫັນສິ່ງທີ່ດີບໍ່? ໄອ້ຄວາມຢາກເຫັນສິ່ງທີ່ດີເອີ້ນວ່າຄວາມເພີນ. ຄົນມີຄວາມທຸກຈຶ່ງຢາກໄດ້ຄວາມສຸກ, ຈຶ່ງຍິນດີພໍໃຈເພີດເພີນໃນຄວາມສຸກ. ເຊັ່ນດຽວກັນ, ໄດ້ຟັງສຽງທີ່ບໍ່ມ່ວນ, ໄດ້ດົມກິ່ນ ລິ້ມລົດສຳຜັດທີ່ບໍ່ດີ, ຄວາມຮູ້ສຶກນຶກຄິດທີ່ບໍ່ດີເກີດຂຶ້ນນີ້ນະ ເອີ້ນວ່າມີທຸກ. ແມ່ນບໍ່? ເມື່ອທຸກເກີດຂຶ້ນກໍຍ່ອມປາດຖະໜາຍິນດີພໍໃຈໃນສິ່ງທີ່ເປັນສຸກຫັ້ນ, ຄືຍິນດີໃນຮູບ, ສຽງ, ກິ່ນ, ລົດ, ສຳຜັດ ແລະ ທຳມາລົມທີ່ດີກວ່ານີ້. ນີ້ແຫຼະ ຄົນມີທຸກຈຶ່ງມີຄວາມເພີດເພີນ, ຈຶ່ງມີຄວາມຍິນດີ. ເຊັ່ນດຽວກັນ, ບຸກຄົນຜູ້ມີຄວາມຍິນດີນັ້ນແຫຼະຍ່ອມມີຄວາມທຸກ. ຍ້ອນຫຍັງລະ? ຍິນດີໃນຮູບ, ຮູບແຕກສະຫຼາຍໄປ, ສຸກຫຼືທຸກ? ທຸກ. ຍິນດີໃນສຽງ, ໃນກິ່ນ, ໃນລົດ, ໃນສຳຜັດ, ໃນທຳມາລົມກໍຕາມ, ເມື່ອສິ່ງເຫຼົ່ານັ້ນແຕກສະຫຼາຍໄປ, ປ່ຽນແປງໄປ, ສຸກຫຼືທຸກ? ທຸກ. ພະອົງເລີຍບອກວ່າ ຄົນມີຄວາມເພີນ, ມີຄວາມຍິນດີຈຶ່ງມີຄວາມທຸກ. ພິກຂຸທັງຫຼາຍນີ້ນະ ບໍ່ມີຄວາມເພີດເພີນແລ້ວ, ບໍ່ມີຄວາມຍິນດີແລ້ວ, ຈຶ່ງບໍ່ມີທຸກນຳ. ສະແດງວ່າໄອ້ໂຕເພີດເພີນນີ້ມັນບໍ່ໄດ້ແມ່ນຢ່າງອື່ນແລ້ວນີ້. ໄອ້ໂຕເພີດເພີນນີ້ມັນເປັນຊື່ຂອງຕັນຫາ, ຄວາມຢາກ. ເມື່ອມີຄວາມຢາກມັນເລີຍມີຄວາມທຸກ, ເມື່ອມີຄວາມທຸກມັນເລີຍມີຄວາມຢາກ, ເມື່ອມີຄວາມຢາກມັນກໍເລີຍມີຄວາມທຸກ, ເມື່ອມີຄວາມທຸກມັນກໍເລີຍມີຄວາມຢາກ, ເປັນລະບົບຂອງມັນໄປແບບນີ້ບໍ່ສິ້ນສຸດ. ເຮົາຕ້ອງຕັດໂຕໃດ? ຕັດທຸກຫຼືຕັດຄວາມຢາກ? ເຮົາຕ້ອງກຳຈັດທຸກຫຼືກຳຈັດຄວາມຢາກ? ເຮົາຕ້ອງກຳຈັດຄວາມຢາກຂອງເຮົາ ແມ່ນບໍ່? ຖ້າເຈົ້າຍັງມີຄວາມຢາກຢູ່ນີ້ ເຈົ້າບໍ່ສາມາດກຳຈັດທຸກໄດ້ເລີຍ, ບໍ່ສາມາດກຳຈັດທຸກໄດ້. ເຈົ້າຕ້ອງໄປກຳຈັດຕົ້ນຕໍຂອງຄວາມທຸກ. ເພາະສະນັ້ນ ໃນອະລິຍະສັດສີ່ ພະສຳມາສຳພຸດທະເຈົ້າຕັດໄວ້ວ່າ ໜຶ່ງ ທຸກຂະສັດຈະ ຄວາມທຸກ, ສອງ ສະມຸໄທຍະສັດຈະ ເຫດເກີດຂຶ້ນຂອງທຸກ, ສາມ ນິໂລທະສັດຈະ ຄວາມດັບຂອງທຸກ, ສີ່ ນິໂລທະຄາມິນີປະຕິປະທາ ອະລິຍະສັດຈະ ຂໍ້ດຳເນີນໄປສູ່ຄວາມພົ້ນທຸກນັ້ນ. ຄວາມທຸກນີ້ບໍ່ແມ່ນທຳທີ່ຄວນລະ ເພິ່ນວ່າ. ຄວາມທຸກເປັນປະລິນຍາຕັບພະທຳ, ເປັນທຳທີ່ຄວນກຳນົດຮູ້. ຄວາມທຸກຄືຂັນຫ້າຕອນນີ້ ຮ່າງກາຍຈິດໃຈນີ້ເປັນທຸກ. ເມື່ອເປັນທຸກ ເຮົາລະກາຍລະໃຈນີ້ບໍ່ໄດ້. ມີແຕ່ພຽງກຳນົດຮູ້ວ່າ ກາຍໃຈນີ້ມັນບໍ່ທ່ຽງ, ເປັນທຸກ, ເປັນອະນັດຕາ. ມັນມີນີ້ມັນຈຶ່ງເກີດຂຶ້ນ, ມັນມີນັ້ນມັນຈຶ່ງດັບໄປ. ແມ່ນບໍ່? ເຮົາຄວນກຳນົດຮູ້ ບໍ່ແມ່ນຄວນລະ, ເຮົາກໍລະຂັນຫ້າບໍ່ໄດ້. ເຫດເກີດຂຶ້ນຂອງທຸກຄືອີ່ຫຍັງລະ? ຄືຕັນຫາ ຫຼື ຄວາມຢາກນັ້ນ. ຕັນຫາ ຫຼື ຄວາມຢາກນີ້ເປັນຊື່ຂອງໂລພະນັ້ນແຫຼະ, ເປັນປະຫາຕັບພະທຳ, ທຳທີ່ຄວນລະ, ຄວນລະເຫດມັນຜິດ, ພະພຸດທະເຈົ້າບອກເນາະ. ລະເຫດຂອງຄວາມທຸກຄືລະໂຕຕັນຫາ, ຄືຄວາມຢາກນັ້ນແຫຼະ. ລະທຸກບໍ່ໄດ້ ຕ້ອງລະຄວາມຢາກ. ເມື່ອລະຄວາມຢາກໄດ້ແລ້ວ ຈຶ່ງໄດ້ໂວຫານວ່າດັບທຸກໄດ້. ແລະ ໃຊ້ຫຍັງມາດັບລະ? ໃຊ້ນິໂລທະສັດຈະ, ຄວາມດັບໝາຍເຖິງພະນິບພານ. ຕ້ອງເອົານິບພານໃດມາດັບຕັນຫາ. ແຕ່ວ່ານິບພານນີ້ມັນບໍ່ໄດ້ເກີດຂຶ້ນເພາະການອ້ອນວອນຮ້ອງຂໍຂອງຜູ້ໃດ. ມັນຈະມີຈະເກີດຂຶ້ນ ກໍເກີດຂຶ້ນເພາະການດຳເນີນໄປຕົງ. ການດຳເນີນໄປຕົງນັ້ນເອີ້ນວ່າ ນິໂລທະຄາມິນີປະຕິປະທາອະລິຍະສັດ, ຄືການຈະເລີນອະລິຍະມັກອັນປະກອບດ້ວຍອົງແປດ ມີສຳມາທິດຖິເປັນຕົ້ນ ຫຼືວ່າການຈະເລີນໄຕສິກຂາ, ຈະເລີນສີນ ສະມາທິ ປັນຍາໃຫ້ບໍລິບູນ ຈຶ່ງພົ້ນໄປຈາກທຸກໄດ້. ພວກເຮົາຈຶ່ງຍັງຕ້ອງຕົກຢູ່ໃນຂອບຂ່າຍຂອງຄວາມເພີດເພີນ. ເມື່ອມີຄວາມເພີດເພີນກໍຕ້ອງມີຫຍັງ? ມີທຸກ. ເມື່ອມີທຸກກໍຍັງມີຄວາມເພີດເພີນ. ເມື່ອມີຄວາມເພີດເພີນກໍຕ້ອງມີທຸກ. ແລ້ວມັນຊິສຸດຕອນໃດລະ? ຄວາມເພີດເພີນກັບຄວາມທຸກນີ້ ມັນຈະສຸດກໍຕໍ່ເມື່ອດັບຄວາມເພີນ, ດັບໂຕຕັນຫານີ້. ແລະ ຕັນຫານີ້ຊິດັບແນວໃດລະ? ຕັນຫານີ້ ຄັນບໍ່ອາໄສການໄດ້ຍິນໄດ້ຟັງທຳກ່ອນນີ້ນະ ມັນດັບບໍ່ໄດ້ເດ້. ຕ້ອງອາໄສການໄດ້ຍິນໄດ້ຟັງທຳກ່ອນ. ເທວະດາຕົນນີ້ກໍດີອົກດີໃຈວ່າພະພຸດທະເຈົ້ານີ້ຕອບເພິ່ນ. ດີອົກດີໃຈວ່າ ໂອ້ຍ ດົນໜໍຂ້ານ້ອຍ ດົນເນາະ, ດົນໜໍຂ້ານ້ອຍຈຶ່ງໄດ້ພົບພໍ້ພິກຂຸຜູ້ເຢັນສະໜິດ, ຜູ້ດັບແລ້ວ, ຜູ້ດັບຄວາມເພີດເພີນ, ບໍ່ມີຄວາມຍິນດີ, ບໍ່ມີຄວາມເພີດເພີນ, ຜູ້ປາສະຈາກຄວາມເສົ້າໂສກ, ຜູ້ທີ່ຖອນຂຶ້ນໄດ້ເຊິ່ງຕໍຂອງວັດຕະໄດ້ແລ້ວ. ລາວຊື່ນຊົມພາສິດຂອງພະພຸດທະເຈົ້າແລ້ວກໍກັບໄປເນາະ. ເພາະສະນັ້ນພະພຸດທະເຈົ້າຈຶ່ງບອກວ່າ ໄອ້ຄວາມເພີດເພີນນີ້ນະ ກໍເປັນຊື່ຂອງຄວາມຍິນດີນັ້ນ ເຫັນບໍ່? ຄວາມເພີດເພີນກໍເປັນຊື່ຂອງຄວາມຮັກນັ້ນ, ຄວາມເພີດເພີນກໍເປັນຊື່ຂອງຄວາມສຸກອັນນັ້ນ. ຖ້າຫາກພວກເຮົາຍັງພໍໃຈ, ຍັງຮັກໃຄ່, ຍັງຫຼົງໃນຄວາມສຸກຢູ່, ພວກເຮົາກໍຕ້ອງປະສົບທຸກນັ້ນອີກ. ເມື່ອມີທຸກ ເຮົາກໍຈະໂຫຍຫາ, ໂຫຍຫາສິ່ງທີ່ໜ້າພໍໃຈ, ໂຫຍຫາສິ່ງທີ່ໜ້າຮັກ, ໂຫຍຫາຄວາມສຸກອີກ. ເມື່ອໂຫຍຫາສິ່ງເຫຼົ່ານີ້ກໍຕ້ອງສ້າງກຳເຮັດໃຫ້ປະສົບທຸກອີກ. ເມື່ອທຸກເກີດຂຶ້ນກໍຕ້ອງໄປໂຫຍຫາສິ່ງເຫຼົ່ານີ້ອີກ ແລ້ວກໍຕ້ອງວຽນຢູ່ແບບນີ້ ເໝືອນກັບມົດແດງໄຕ່ຂອບດົງ ເພິ່ນວ່າ. ວຽນໄປກໍກັບມາບ່ອນເກົ່າ, ວຽນໄປກໍກັບມາບ່ອນເກົ່າ, ມັນບໍ່ມີທີ່ສິ້ນສຸດ. ຈົບຢູ່ທີ່ທຸກນີ້ຍາດໂຍມ. ທຸກແລ້ວກໍມາເພີດເພີນອີກເລື້ອຍໆ. ພວກເຮົາຕ້ອງເຮັດໃຫ້ມັນເຊົາເພີນ, ຕ້ອງເຮັດໃຫ້ມັນເຊົາຍິນດີ, ເຊົາພໍໃຈເນາະ. ພະສຳມາສຳພຸດທະເຈົ້າເຄີຍຕັດໄວ້ກັບພິກຂຸທັງຫຼາຍ ຢູ່ໃນສັງຍຸດຕະນິກາຍ ສະຫຼາຍະຕະນະວັກ. ພະອົງບອກວ່າ ພິກຂຸທັງຫຼາຍ, ສິ່ງໃດທີ່ບໍ່ແມ່ນຂອງພວກທ່ານທັງຫຼາຍ, ພວກທ່ານທັງຫຼາຍຈົ່ງລະສິ່ງນັ້ນເສຍ. ສິ່ງນັ້ນອັນພວກທ່ານທັງຫຼາຍລະໄດ້ແລ້ວ ຈະເປັນໄປເພື່ອປະໂຫຍດເພື່ອຄວາມສຸກແກ່ພວກທ່ານທັງຫຼາຍ. ພະອົງບອກວ່າ ອັນໃດບໍ່ແມ່ນຂອງຕົນກະລະມັນສາແມ້. ອັນໃດບໍ່ແມ່ນຂອງຕົນກະລະມັນສາ. ຄັນລະສິ່ງທີ່ບໍ່ແມ່ນຂອງຕົນໄດ້ແລ້ວນີ້ ມັນຈະມີຄວາມສຸກ, ພະພຸດທະເຈົ້າບອກ. ອັນໃດເປັນຂອງພວກເຮົາອະ? ເກີດມາກໍບໍ່ໄດ້ເອົາຫຍັງມານຳເລີຍ. ເສື້ອຜ້າອາພອນກໍບໍ່ມີ, ສ້ອຍແຫວນຕ່າງຫູ, ສ້ອຍຄໍບໍ່ມີ, ລົດລາງພາຫະນະບໍ່ມີ, ບ້ານຊ່ອງທີ່ດິນບໍ່ມີ, ຄົນຮັກບໍ່ມີ, ແມ່ນບໍ່? ເຮົາບໍ່ມີຫຍັງເລີຍ, ແມ່ນບໍ່? ເຮົາກໍຕ້ອງລະສິ່ງເຫຼົ່ານີ້ຕິ ເພິ່ນວ່າ. ແລະແມ້ແຕ່ຕົນຂອງຕົນກໍບໍ່ມີ. ພະຜູ້ມີພະພາກເຈົ້າເລີຍບອກວ່າ ພິກຂຸທັງຫຼາຍ, ແມ່ນຫຍັງລະບໍ່ແມ່ນຂອງພວກເຈົ້ານະ? ພິກຂຸທັງຫຼາຍ, ຕາບໍ່ແມ່ນຂອງພວກເຈົ້າ, ຫູບໍ່ແມ່ນຂອງພວກເຈົ້າ, ດັງບໍ່ແມ່ນຂອງພວກເຈົ້າ, ລີ້ນບໍ່ແມ່ນຂອງພວກເຈົ້າ, ຮ່າງກາຍບໍ່ແມ່ນຂອງພວກເຈົ້າ, ໃຈກະບໍ່ແມ່ນຂອງພວກເຈົ້າ. ເມື່ອພວກເຈົ້າລະຕາ, ຫູ, ດັງ, ລີ້ນ, ກາຍ, ໃຈໄດ້ແລ້ວ, ນັ້ນແຫຼະຈະເປັນໄປເພື່ອປະໂຫຍດ ເພື່ອຄວາມສຸກແກ່ພວກທ່ານທັງຫຼາຍ. ຕາບໃດທີ່ຍັງລະຕາບໍ່ໄດ້ ລະຫູ ລະດັງ ລະລີ້ນ ລະກາຍ ລະໃຈບໍ່ໄດ້ນີ້ນະ ບໍ່ມີທາງຈະປະສົບສຸກ ເພິ່ນວ່າ ບໍ່ມີທາງຈະປະສົບສຸກເນາະ. ຂໍ້ນັ້ນເພາະເຫດໃດ? ເພາະມັນທຸກ ມັນເກີດຂຶ້ນຢູ່ຕາ ແມ່ນຫຼືບໍ່ແມ່ນ? ໄດ້ເຫັນສິ່ງທີ່ບໍ່ດີເປັນທຸກ ບໍ່ໄດ້ເຫັນສິ່ງທີ່ດີເປັນທຸກ. ເອ ຕານີ້ເປັນຕົ້ນເຫດຂອງທຸກໃດ໋. ມັນເກີດຢູ່ຫູນີ້ຄວາມທຸກນະ ໄດ້ຍິນສິ່ງທີ່ບໍ່ຢາກຟັງ ທຸກ ບໍ່ໄດ້ຍິນສິ່ງທີ່ຢາກຟັງ ທຸກ. ທຸກມັນຢູ່ດັງນີ້ ໄດ້ດົມກິ່ນສິ່ງທີ່ບໍ່ໜ້າຍິນດີ ມັນທຸກ. ສິ່ງທີ່ດີຫາຍໄປ ທຸກ. ທຸກມັນຢູ່ລີ້ນ ລີ້ມລົດຊາດກໍເປັນທຸກ ແມ່ນບໍ່? ລີ້ມສິ່ງບໍ່ດີ ຊີມສິ່ງທີ່ບໍ່ດີກໍເປັນທຸກ. ລີ້ມລົດຊາດທີ່ດີແລ້ວ ລົດຊາດດີຫາຍໄປກໍເປັນທຸກອີກ. ຮ່າງກາຍນີ້ກໍຄືກັນ ມັນເປັນຕົ້ນເຫດຂອງທຸກ. ຈິດໃຈມັນກໍເປັນຕົ້ນເຫດຂອງທຸກ. ຄັນເຮົາບໍ່ລະຕາ ຫູ ດັງ ລີ້ນ ກາຍ ໃຈນີ້ແລ້ວ ເຮົາຈະປະສົບສຸກບໍ່ໄດ້ເລີຍ ເພາະຄວາມທຸກມັນອາໄສສິ່ງເຫຼົ່ານີ້ເກີດຂຶ້ນ. ລະຕາໂດຍວິທີໃດລະ? ເຈາະຕາຖິ້ມບໍ? ລະຫູດ້ວຍການປາດຫູຖິ້ມບໍ? ລະດັງດ້ວຍການຕັດດັງຖິ້ມບໍ? ບໍ່ແມ່ນ. ເປັນໂວຫານທີ່ພະພຸດທະເຈົ້າສື່ສະແດງທຳມະຊື່ໆ. ບໍ່ຕ້ອງໃຫ້ເຮົາໄປເຮັດຫຍັງກັບຕາ, ບໍ່ຕ້ອງໃຫ້ເຮົາໄປເຮັດຫຍັງກັບຫູ, ບໍ່ຕ້ອງໃຫ້ເຮົາໄປເຮັດຫຍັງກັບດັງ ກັບລີ້ນ ກັບກາຍ ກັບໃຈດອກ. ແຄ່ລະຄວາມຍິນດີທີ່ມັນອາໄສຕາເກີດຂຶ້ນ, ລະຄວາມຍິນດີທີ່ມັນອາໄສຫູ ດັງ ລີ້ນ ກາຍ ໃຈນີ້ເກີດຂຶ້ນ. ອັນເປັນຊື່ຂອງຕັນຫາ. ເມື່ອຕັນຫາມັນຖືກລະ, ໄອ້ຄວາມບໍ່ຍິນດີມັນກໍຖືວ່າຖືກລະໄປນຳ. ເພິ່ນເລີຍບອກວ່າ ລະອະວິດຊາ ແລະ ໂທມະນັດ ທີ່ອາໄສຕາ ຫູ ດັງ ລີ້ນ ກາຍ ໃຈນີ້ເກີດຂຶ້ນ. ພະອົງຕັດແບບນີ້. ພະຜູ້ມີພະພາກເຈົ້າເລີຍໄດ້ຕັດກັບພິກຂຸທັງຫຼາຍວ່າ, ພິກຂຸທັງຫຼາຍ, ພວກເຈົ້າຊິເຂົ້າໃຈຄວາມຂໍ້ນີ້ວ່າຈັ່ງໃດ? ຫາກມະຫາຊົນພາກັນນຳເອົາຂີ້ເຫຍື້ອແດ່, ໃບໄມ້ແດ່, ກິ່ງໄມ້ແດ່ ເນາະ ອອກໄປຈາກວັດພະເຊຕະວັນນີ້, ນຳໄປເຜົາເສຍ, ນຳໄປທຸບທຳລາຍເສຍ ຫຼື ນຳໄປເຮັດຕາມຕ້ອງການ, ພວກເຈົ້າຊິທຸກບໍ່? ພະພຸດທະເຈົ້າຖາມຫັ້ນນະ. ທຸກບໍ່ແມ່ອອກ? ຄັນມີຄົນມາກວາດຂີ້ເຫຍື້ອໃຫ້ເຮົາເອົາໄປຖິ້ມນີ້ ທຸກບໍ່? ເປັນຫຍັງບໍ່ທຸກ? ເພາະເຮົາບໍ່ໄດ້ໄປຍຶດວ່າຂອງເຮົາ ແມ່ນບໍ່? ພະພຸດທະເຈົ້າກໍເລີຍຖາມພິກຂຸຄືກັນ. ພິກຂຸທັງຫຼາຍກໍເລີຍບອກວ່າ ບໍ່ທຸກຂະນ້ອຍ, ບໍ່ທຸກເລີຍ ວ່າຊັ້ນ. ເປັນຫຍັງລະ ພິກຂຸທັງຫຼາຍ ພວກເຈົ້າຈຶ່ງບໍ່ທຸກ? ຂ້າແຕ່ພະອົງຜູ້ຈະເລີນ, ເພາະພວກຂີ້ເຫຍື້ອ, ພວກໃບໄມ້, ພວກກິ່ງໄມ້ນັ້ນນະ, ພວກຫຍ້ານັ້ນນະ, ບໍ່ແມ່ນພວກຂ້ານ້ອຍ, ບໍ່ແມ່ນອັດຕາຂອງພວກຂ້ານ້ອຍ, ບໍ່ແມ່ນຕົວຕົນຂອງພວກຂ້ານ້ອຍ ແລະ ບໍ່ແມ່ນເຂົ້າຂອງຂອງພວກຂ້ານ້ອຍ. ພວກຂ້ານ້ອຍກໍເລີຍບໍ່ທຸກ ວ່າຊັ້ນ. ສິ່ງໃດທີ່ເຂົາເຮັດກັບສິ່ງທີ່ບໍ່ແມ່ນຂອງເຮົາ ມັນບໍ່ທຸກ. ມື້ໃດກໍຕາມ ພວກເຮົາຄິດວ່າຕານີ້ບໍ່ແມ່ນຂອງເຮົາ, ເຖິງຕາສູນເສຍໄປ ເຮົາກໍບໍ່ທຸກ, ແມ່ນບໍ່? ມື້ໃດກໍຕາມ ເຮົາມາຄິດໄດ້ແທ້ ໃສ່ໃຈໄດ້ແທ້ວ່າ ຫູ ດັງ ລີ້ນ ກາຍ ໃຈ ບໍ່ແມ່ນຂອງເຮົາ, ເຖິງສິ່ງເຫຼົ່ານີ້ມັນຕ້ອງປ່ຽນແປງ ຕ້ອງພິນາດໄປ, ພວກເຮົາກໍບໍ່ທຸກ. ພະອົງເລີຍບອກວ່າ ຖືກແລ້ວ ພິກຂຸທັງຫຼາຍ, ຖືກແລ້ວ, ຂີ້ເຫຍື້ອ ໃບໄມ້ ກິ່ງໄມ້ຕ່າງໆເຫຼົ່ານັ້ນ ຫຍ້າເຫຼົ່ານັ້ນນະ ບໍ່ແມ່ນຂອງພວກທ່ານສັນໃດ. ຂໍໃຫ້ພວກທ່ານພິຈາລະນາເຊັ່ນດຽວກັນວ່າ ຕາ ຫູ ດັງ ລີ້ນ ກາຍ ໃຈນີ້ ບໍ່ແມ່ນຂອງພວກທ່ານ, ບໍ່ແມ່ນໂຕຕົນຂອງພວກທ່ານ, ບໍ່ແມ່ນວັດຖຸເຂົ້າຂອງອີ່ຫຍັງຂອງພວກທ່ານ. ພວກທ່ານຈະລະມັນໄດ້. ງ່າຍບໍ່? ເປັນຕາບັນລຸທຳເລີຍບໍ່? ຟັງສ່ຳນີ້ ງ່າຍໆ ແຕ່ວ່າຟັງງ່າຍ ເວົ້າງ່າຍ ເຮັດຍາກອະ. ຈັກໜ້ອຍໝູ່ໂທມາແມ່ນນີ້ ໂອ້ຍ ລູກເຈົ້າໄຂ້ນີ້ ຟ້າວກັບບ້ານແລ້ວ ຮັກສາສິນກໍບໍ່ຢູ່ດອກ ແມ່ນບໍ່? ແມ່ນຫຼືບໍ່ແມ່ນ ແມ່ອອກເງິນ? ໄປເລັວແຫຼະເນາະ. ທຸລະກິດເຈົ້ານີ້ ຕອນນີ້ເຂົາຊິເຜົາເຮືອນເຈົ້າຢູ່ໄດ໋ນີ້, ບໍລິສັດຫ້າງຮ້ານເຈົ້ານີ້ ທຸລະກິດເຈົ້ານີ້ ເຂົາຊິເຜົາຢູ່ໄດ໋ນີ້, ຈ້າງກໍບໍ່ຢູ່ ລິບໂລດແຫຼະພວກເຮົາອະ. ຍ້ອນຫຍັງລະ? ເອົ້າ ກໍຍັງໄອ້ຕັນຫາຄວາມຢາກນີ້ນະ ມັນຍັງລະບໍ່ໄດ້ເນາະ. ເມື່ອລະບໍ່ໄດ້ມັນກໍຕ້ອງໄປ. ພວກເຮົາຈະຕ້ອງມາຝຶກໄດ໋. ພວກເຮົາຈະໃຫ້ທານຢ່າງດຽວ ໂອ້ ບໍ່ໄຫວແລ້ວ ບໍ່ໄດ້ແລ້ວເນາະ. ຈະຮັກສາສິນຢ່າງດຽວກໍບໍ່ພໍ, ຈະເລີນສະມາທິໃຫ້ຈິດໃຈສະຫງົບເທົ່ານັ້ນກໍບໍ່ໄດ້. ໄອ້ໂຕທີ່ສຳຄັນທີ່ສຸດຄືປັນຍາ. ປັນຍາມັນຕ້ອງເກີດຂຶ້ນ. ຄັນມີປັນຍາ ຢູ່ໃນສະພາບໃດມັນກໍເປັນສຸກ. ຕິດໜີ້ເຂົາກໍເປັນສຸກ ຄັນມີປັນຍາ ແມ່ນບໍ່? ລູກລົ້ມປ່ວຍຢູ່ກໍເປັນສຸກ, ຕົວເອງອາພາດຢູ່ກໍເປັນສຸກ ຖ້າຫາກວ່າມີປັນຍາ. ຄັນບໍ່ມີປັນຍາເດລະ ແມ່ນຫຍັງຈະເກີດຂຶ້ນນະ? ກໍບາບອະກຸສົນນັ້ນແຫຼະມັນເກີດຂຶ້ນ. ບາບອະກຸສົນເກີດຂຶ້ນໃນໃຈແລ້ວກໍເປັນທຸກນັ້ນແຫຼະ. ປັນຍາຈຶ່ງເປັນສິ່ງທີ່ພວກເຮົາຄວນສະແຫວງຫາ. ເບື້ອງຕົ້ນເລີຍກໍຄືສຸຕະມະຍະປັນຍາ, ປັນຍາທີ່ເກີດຂຶ້ນຈາກການຟັງສາກ່ອນ. ຟັງແລ້ວກໍຕ້ອງເອົາໄປພິນິດພິຈາລະນາຕາມ. ມີຜູ້ໃດແດ່ນີ້ຊິຢູ່ຮອດ 100 ປີ ມີບໍ່? ອາດຕະມາວ່າບໍ່ມີດອກ ຢູ່ນີ້ນະ. ຢ່າງຫຼາຍກໍ 80 ຊະໄປ ກໍຊິໝົດແລ້ວແຫຼະ. ເບິ່ງນີ້ນະ ອາດຕະມາອາດຈະບໍ່ຮອດ 50 ຊ້ຳ ອາດຕະມານີ້ເບິ່ງແລ້ວນະ ໃຊ້ຮ່າງກາຍມັນຫຼາຍ. ເພາະສະນັ້ນພວກເຮົາກໍຕ້ອງມາໃສ່ໃຈໃຫ້ດີວ່າ ທຸກສິ່ງທຸກຢ່າງບໍ່ແມ່ນຂອງພວກເຮົາເດ້. ບໍ່ມີອັນໃດເປັນຂອງພວກເຮົາເລີຍ. ເມື່ອເຮົາພິຈາລະນາໄດ້ແລ້ວວ່າບໍ່ມີຫຍັງເປັນຂອງພວກເຮົາ, ພວກເຮົາກໍຈະບໍ່ຍຶດຕິດໃນສິ່ງເຫຼົ່ານີ້. ເມື່ອບໍ່ຍຶດຕິດໃນສິ່ງເຫຼົ່ານີ້, ພວກເຮົາຈະທຸກໜ້ອຍລົງ ຍາດໂຍມ, ທຸກໜ້ອຍລົງ, ໜ້ອຍລົງ, ໜ້ອຍລົງຕາມລຳດັບ. ມາເບິ່ງຕາມຄວາມເປັນຈິງເລີຍກໍໄດ້ວ່າ ເປັນຫຍັງຄົນລວຍເຂົາຈຶ່ງທຸກ? ເປັນຫຍັງຄົນມີໜ້າທີ່ການງານ ມີຍົດໃຫຍ່ໄມ້ເຕຈຶ່ງທຸກ? ເປັນຫຍັງຄົນທີ່ມີບໍລິວານຫຼາຍຈຶ່ງທຸກ? ເປັນຫຍັງຄົນທີ່ມີສຸຂະພາບພະລານາໄມສົມບູນຈຶ່ງທຸກ? ເປັນຫຍັງບຸກຄົນທີ່ມີພວກພ້ອງບໍລິວານຫຼາຍຈຶ່ງທຸກຢູ່? ຍ້ອນປັນຍາມັນບໍ່ເກີດຂຶ້ນ ຍາດໂຍມ. ບໍ່ມີປັນຍາເປັນເຄື່ອງຮັກສາຕົນ. ບໍ່ມີປັນຍາເຫັນໃນທຸກສິ່ງທຸກຢ່າງນີ້ວ່າມັນບໍ່ທ່ຽງ, ເປັນທຸກ, ບໍ່ແມ່ນໂຕ, ບໍ່ແມ່ນຕົນຂອງເຮົາ. ເຮົາມາພຽງຢືມມັນໃຊ້ຊົ່ວຄັ້ງຊົ່ວຄາວ ແລ້ວເຮົາກໍຈະໄປຕໍ່. ການມາເກີດໃນອັດຕະພາບມະນຸດນີ້ ເປັນເໝືອນກັບການມາຊາດແບັດ. ເໝືອນກັບການມາຊາດແບັດຊື່ໆ. ຄັນເຈົ້າມາແລ້ວນີ້ ແບັດເຈົ້າເສື່ອມຊະ. ແບັດເຈົ້າເສື່ອມ ເປັນຄົນໂງ່ເຂົາເບົາປັນຍາເນາະ ເອີ້ນວ່າແບັດເສື່ອມ. ມັນກະເຖິງຈະຊາດເຕັມທີ່ກໍຕາມແຫຼະ ມັນໃຊ້ການບໍ່ໄດ້ແມ່ນບໍ່? ຄືກັນ ຄັນຄົນເຮົານີ້ເປັນຄົນໂງ່ເຂົາເບົາປັນຍາ ໄດ້ຄູບາອາຈານແນະນຳສັ່ງສອນດີປານໃດ ໄດ້ຮອດພະພຸດທະເຈົ້າພຸ້ນແນະນຳສັ່ງສອນ ກະໄດ້ປະໂຫຍດໜ້ອຍ ເໝືອນກັບໄຟມັນເຂົ້າໜ້ອຍ ກຸ້ມບໍ່ດົນ. ຕົງກັນຂ້າມເດ້ບັດນີ້ ແບັດດີໆ ໄອ້ສາຍຊາດຫັ້ນນະ ຫົວຊາດສາຍຊາດ ມັນດັນໃຊ້ການບໍ່ໄດ້. ມີແບັດຕື່ມຫຍັງບໍ່? ຊາກເປັນຊົ່ວໂມງເຂົ້າບໍ່ພໍເປີເຊັນໜຶ່ງ. ມັນກໍເໝືອນກັບວ່າເຮົາໄດ້ເກີດເປັນມະນຸດ ມີອະໄວຍະວະສົມບູນແລ້ວ ໄດ້ພົບພໍ້ພຸດທະສາສະໜາແລ້ວ ເຮົາກັບຖືກຄົນຊົ່ວ ຖືກປາປະມິດ ຖືກມິດຊົ່ວນີ້ດຶງໄປແນວອື່ນ. ເໝືອນກັບແບັດເສື່ອມ ຂໍອະໄພ ເໝືອນກັບສາຍຊາດຫັ້ນມັນບໍ່ດີ. ທັງໆທີ່ຕົ້ນທຶນດີໝົດ ສະຕິປັນຍາດີໝົດເດ້ ຖືກຄົນໂງ່ເຂົາເບົາປັນຍາເຂົາດຶງໄປ ຕົວເອງກໍດັນເປັນຄົນບໍ່ໄດ້ພິນິດພິຈາລະນາ ປັນຍາມັນກໍລ່ອຍຫຼໍລົງຕາມເຂົາໄປເນາະ. ໄດ້ປະໂຫຍດໄປຕໍ່ບໍ່ບັດນີ້? ຄັນບໍ່ໄດ້ໄປຕໍ່ກໍດິ່ງລົງ ດິ່ງລົງໃນອະບາຍພຸ້ນເນາະ. ພວກເຮົາຢ່າຄິດວ່າທຸກສິ່ງທຸກຢ່າງໃນໂລກນີ້ເປັນຂອງພວກເຮົາເດ້ ມັນບໍ່ແມ່ນເດ້. ພວກເຮົາມາພຽງຢືມໃຊ້ຊົ່ວຄາວ. ແມ້ແຕ່ຮ່າງກາຍຂອງເຮົານີ້ ເຮົາກໍເອົາໄປບໍ່ໄດ້. ລົມຫາຍໃຈທີ່ຢູ່ປາຍດັງຂອງເຮົານີ້ ກໍບໍ່ໄດ້ແມ່ນຂອງເຮົາເນາະ. ພວກເຮົາຄວນພິຈາລະນາແບບນີ້. ເມື່ອພິຈາລະນາໄດ້ແບບນີ້ ພວກເຮົາຈະລະຄວາມຍິນດີພໍໃຈ, ລະໃນສິ່ງທີ່ຮັກຫວງແຫນ, ລະໃນຄວາມເພີດເພີນໃນຄວາມສຸກນັ້ນໄດ້. ເມື່ອລະໄດ້ແລ້ວ ຄວາມສຸກມັນກໍຈະເກີດຂຶ້ນ. ສັນຕິສຸກມັນຍ່ອມເກີດຂຶ້ນກັບພວກເຮົາ. ຄວາມສະຫງົບມັນມາເອງ ຍາດໂຍມ. ບໍ່ຕ້ອງໄປວຸ່ນວາຍອີ່ຫຍັງຫຼາຍ, ມັນຈະມີຄວາມສະຫງົບຂອງມັນເອງ. ດຽວນີ້ເຮົາວຸ່ນວາຍເດືອດຮ້ອນຫຍັງ? ນຳຕາ, ຫູ, ດັງ, ລີ້ນ, ກາຍນີ້, ນຳໃຈນີ້ ເດືອດຮ້ອນນຳສິ່ງເຫຼົ່ານີ້. ຍ້ອນຫຍັງ? ຍ້ອນຕາຢາກເຫັນຮູບ, ຢາກຟັງສຽງ, ຢາກດົມກິ່ນ, ຢາກລີ້ມລົດໄດ້ສຳຜັດເປັນຕົ້ນ. ເນາະ ຕາມັນກໍຢາກເຫັນຮູບ, ຫູກໍຢາກຟັງສຽງເປັນຕົ້ນ, ພວກເຮົາເລີຍເດືອດຮ້ອນ. ອັນຊັ້ນ ຖ້າຫາກພວກເຮົາເຫັນສິ່ງເຫຼົ່ານີ້ມີປະໂຫຍດໜ້ອຍລົງ, ພວກເຮົາກໍຈະລະມັນເອງ. ແມ່ນບໍ່? ຫາກເຮົາເຫັນສິ່ງນີ້ເປັນປະໂຫຍດຕອນໃດ, ພວກເຮົາຈະສະແຫວງຫາມັນ. ຈະສະແຫວງຫາດ້ວຍການເຮັດດີ, ດ້ວຍການເຮັດຊົ່ວອີກເລື່ອງໜຶ່ງ. ຄັນເຮົາເຫັນວ່າມັນໄຮ້ປະໂຫຍດ, ພວກເຮົາຈະເຜົາໆມັນລົງ, ເບົາໆມັນລົງ, ເຮັດໃຫ້ມັນໃຫ້ໜ້ອຍລົງ, ໄປຖືເອົາສິ່ງທີ່ເປັນປະໂຫຍດກວ່າ. ທິດພະນີ້ຄິດບໍ່ວ່າຕົວເອງຊິຢູ່ອາຍຸຮອດ 53? ດຽວນີ້ 52 ແລ້ວ ຢູ່ຮອດ 53 ບໍ່? ຕ້ອງຄິດໃໝ່ເດ້. ໂອ້ຍ ມື້ອື່ນກ່ອນ ມື້ຮືກ່ອນ ປີໜ້າກ່ອນ ຢ່າໄປຄິດ. ຟ້ອມໃຫ້ອອກຄືກັນ. ຢ່າວ່າແຕ່ປີໜ້າເລີຍ ມື້ໜ້ານີ້ຊິຮອດບໍ່ນີ້ນະ ເນາະ. ຫຼືວ່າວັນທີ 1 ກັນຍານີ້ ຊິພາລູກໄປເຂົ້າໂຮງຮຽນບໍ່ນີ້ ອີກເບິ່ງກ່ອນນີ້ນະ. ເພາະສະນັ້ນເດີ ຝາກຍາດໂຍມທຸກຄົນເອົາໄວ້ວ່າ ສິ່ງທັງຫຼາຍທັງປວງນີ້ ພວກເຮົາມາຢືມໃຊ້ຊົ່ວຄາວ ບໍ່ແມ່ນຂອງພວກເຮົາ. ຖ້າຫາກພວກເຮົາໄປຍຶດຖື ພວກເຮົາຈະທຸກຍ້ອນມັນ. ຫາກເຮົາໃຊ້ມັນໃຫ້ເປັນປະໂຫຍດ ມັນຈະເປັນບາລະມີໃຫ້ພວກເຮົາໄຕ່ເຕົ້າຂຶ້ນ ມີຄຸນນະທຳສູງໆ ຍິ່ງໆຂຶ້ນໄປ ແລະ ບັນລຸເຖິງມັກຜົນນິບພານໄດ້ໃນທີ່ສຸດເນາະ. ມື້ນີ້ກະຂໍອະນຸໂມທະນານຳ ກະສົມຄວນແກ່ເວລາ ອະນຸໂມທະນານຳຍາດໂຍມເໝິດສູ່ຜູ້ສູ່ຄົນທີ່ເສຍສະຫຼະເວລາ ເສຍສະຫຼະຊັບສົມບັດມາບຳເພັນກຸສົນໃນຄັ້ງນີ້. ກະຂໍໃຫ້ບຸນກຸສົນນີ້ແຫຼະ ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ທ້າຍທີ່ສຸດແລ້ວ ກະຂໍໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.